mai i hok mu no, to te pa be o ya. Ku cho no, di ang ma ni upade cha ong to ni wo bo cha thang wi lo ho. Mai bo wa. Ta ti ti ko, ta di no da. Ta di ti ti, ye ma o yong di, ta ti mu da ho. Ku mu no i ba lu a la cha mai mai lo mu to ho, mu to ma ma ti na ko mai di ho. Ta sa ve o ti na ma i ko a, o ti na ta i ma, ta di ho o la ho. Ye ma thang la la ta ta ye na. Pha. Ta ku mu ma thang ta lu pha ve ri. Pha ya bu. Ku mu no. Pha pia ma na we ma a ka na ti nga. Ye me nang tu, thang bo ni na bi cha bai cha bo ho. Hai khang sơ. Ka sa ma. Ma na mi i thi du na na a dai ho. Ri ya ka sa ma. La sa ya de cha la pa lai lo wa. Pa o le ta tai du ma ho. Ri ya ka sa ma. Ye me nang tu a kha no, thang ta wi ya de mung thong thong lu pha gai no. Ri ya ka sa ma. Sa i ti cha ho. Ri ya ka sa ma. Ri ya ka sa. Cha, na la ta cha. Ta cha, na mi ba ta lu ta sa ni cha. Ta cha ha, na mi ma sai sa pai pa, ni na ga ro. Ta cha, na mi ong cha wa la, ni cha, cha pa la no cha ta. Oh. Ne le wa la le, ni ga ta le o. Mai a kha lo le ni. Ma wa ni ka lo tu ma. Le ni na. ရႃႇသႄႇတႄႉ ႁႃႉ။ ယဲၼ်ႇၼေႃႈ ယသိဘၣ်သးဢေႇ ၸလႃႉ။ နလႃႇသိယႃႇသး နမမႃႇလႄႈ။ ယမကျိဘၣ်သး ၸလႃႉ။ နဆိကမိၣ် နကျိမဖုံကနဲၣ်။ မၤဒၣ်ယသးနီၣ်မဖုံနဲၣ် ၸလႃႉ။ နကျိဖုံကဲ ယမတီႇကျိနဲၣ်။ လဲၣ် န့ၣ်တီႇကျိအီၤ။ ကျိလဲၣ်။ ကျိ ကျိ။ ယကျိဘ့ၣ်သု ယခးလီၤဘၣ်ဘိလၢ။ သၢၵ်ႈ ခါနီၤ တလၢပူၤကွၢ်ယမွဲ ခါယိၤ နထဲပျါယခါ ထါ ဘၣ်လၢယဘၣ်ထဲပျါနခါနီၤ သၢၵ်ႈ ထဲပျါယခါ မၤဖျဲ ယထဲက့ၤအံၤနီၤ ယဘၣ်လီၤဃုာ်ထံလဲၣ်။ တကူၣ်န့ၣ် ထဲပျါယခါ တၢ် သၢၵ်ႈ ထဲပျါယခါ သၢၵ်ႈ သၢၵ်ႈ ထဲကိးဘၣ်လၢယအံၤ သၢၵ်ႈ ထဲပျါယခါ နဂီၢ်ယၤသၢၵ်ႈ သၢၵ်ႈ ယအဲၣ်န့ၣ်ဖဘီလဲၣ် ယအီၣ်ကံထူၣ် ယဖူလကၤဒ်လကၤ ယစခုနနီၣ်ယၤ သၢၵ်ႈ။ ဆရာ ပတီၢ်လၢယဲ ယကဲဖျါမဲာ်တက့ၢ်. မၤနီၣ်မဲာ်အံၤ မၤနီၣ်မဲာ်အံၤ. ပၢ် လၢကတီၢ်မူနၤလၢတီၢ်ငါန့ၣ် မ့ၢ်ယကၢ်အီၤလၢတူၢ်ပၢ် မူနၤမ့ၢ်အီၤလၢန့ၣ်လၢပ တၢ် ပၢ် သးစၢ် သးစၢ်လၢအီလၢၤဘၣ်ဘ့ၣ်ယိၤ ယဲန့ၣ်ယအီမီလဲၣ်သးစၢ် ဘၣ်လၢနအဲၣ်ထဲကိးပျါမးယဲသးစၢ် နမထဲပျါဝဲသးတစၢ်လီၤအဘုၣ်ဆူ အလီၤဝဲဒၣ်လီၤယမိၢ် သးစၢ်သ့ၣ်သၢဂၤ အဘၣ်ဂီၤဘၣ်ယဲၢ် ဘၣ်လီၤဘ့ၣ်ယိၤသိးလီၤအမ့ၢ်နဲသိးဧါ တၢ်ပ့ၤနီၣ်မ့ၢ် နဟူ ကၠီအီၤ နသ့ၣ်ဘၣ်လၢထဲ ထဲဝံၤအၢ ဘၣ်အိၣ်ခိးယီၤအံၤ လၢထါဖးလါယၤ ပှၤဒုးဘၣ်ထဲလီၤယၤ ယဲသ့ၣ်ယမထဲလီၤသးစၢ်ဟီ နထဲပျါမ့ၢ်ဆလါဘိ ကလီၤခွါဒၣ်လီၤမူအ့ၣ်နသဝါ နတၢ်မ့ၢ်အသးသ့စံးကနဲ တၢ်မ့ၢ်သ့ဝဲ မုၢ်ဂၤဆလူခးယဲ ယကျ့ ယမံလိၣ်မးနဒါအ့ၣ် နီၢ်လဲၣ် လၢဂဲၤဒံးကီး အိၣ်သးဆလါမုၢ်လၢဂၤလီၤ လဲၣ် နီၢ်လဲၣ် မၤကွၢ်က့ၤလံ မၤမုၢ်နၤမၤထဲလီၤယၤဘိ ထဲလီၤယၤ တၢ် ဒိၣ်တီဒိၣ်တီန့ၣ် တုၤဒိၣ်ဒ်ယၤ ဖဲန့ၣ်တၢ်အဲၣ်ဒိး တႃႇပီႈႁိၵ်ႈႁေႃႈ။ ၶိၵေႃႈၼိုင်ႈမႃးလေႃႈ ၸႃႉ။ ၼႆႉတႃႉ ယႃႇထဝ်ႈ ယႃႇဝႃႈၸႂ်ပူႇ ယႃႇမၼ်းလေႃႈ ၸႂ်ၶႅင်ၼႃႇပျႃးၵေႃႈ။ ဝႃႈလႃႈ ၼွင်ႉလႄႈ ပူႇၸႃႉ ၼွင်ႉယႃႇပူႇ။ ၶႂ်ႈ ၸွႆႈဢီႈဝႃႈၼႃႇ။ ၼႃႇ ၶျႃႉမၢႆလႄႈ ၸွႆႈၵႄႈယႃႇပူႇၶႂ်ႈ။ မႂ်းယႃႇပူႇၸႃႉ ၸုမ်းမူႇထီႇၸႃႉ။ တသႃႇလေႃႈၶႂ်ႈ ၸွႆႈဢီႈဝႃႈၼႃႇ။ တႄႇဝႃႈပႃႈ ၶႂ်ႈမုၼ်ၶီႇတႃႇ ၶီႇတႃႇယႃႇဢေႃႈလႄႈပႃႈၼႆၸႃႉ။ ပႃႈၸႃႉဢေႈ ၸွႆႈဢီႈဝႃႈၶႂ်ႈ ၼႃႇ ၶျႃႉမၢႆလႄႈ ၸွႆႈၵႄႈဢီႈယႃႇ။ ဝႃႈမႃးၶႃႈႁေႃႈ။ Slam. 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 Slam.